ຂະໜາດຂັບລົດກໍຍັງສາມາດຖ່າຍຄລິບໄດ້. ໂອ້ ຕຸກຕາເທີນີ້ເກັ່ງຫຼາຍແຮງ. ຕອນນີ້ນ້ອງຕຸກໄປສຸມມາແມ່ຈັນມາແລ້ວ. ໃຜຢາກເບິ່ງຄລິບເຕັມໄປເບິ່ງຊ່ອງທາງຢູທູບໄດ້ເດີ. ຕອນນີ້ກຳລັງຂັບລົດກັບເນາະທຸກຄົນເນາະ, ກໍຄືຂັບລົດກັບເຮືອນ ເພາະວ່າສົງການນະເນາະ, ໃຜຊິໄປຫຼິ້ນໃສກໍຂໍໃຫ້ດູແລຕົວເອງດີໆເດີ. ເມົາກໍຢ່າຂັບ, ເມົາກໍຮູ້ຈັກນອນພັກຜ່ອນແດ່ເດີເຈົ້າ. ສ່ວນນ້ອງຕຸກເອງຫັ້ນບໍ່ໄດ້ໄປຫຼິ້ນໃສເລີຍ, ປີນີ້ຫັ້ນຢູ່ກັບອີ່ພໍ່ອີ່ແມ່, ຢູ່ກັບຄອບຄົວ, ບໍ່ໄດ້ໄປຫຼິ້ນໃສເລີຍ. ແລ້ວກະມີແຕ່ໄປສຸມມາເຮັດຕາມຮີດຄອງປະເພນີ ສຸມມາຜູ້ມີພະຄຸນ ຜູ້ເຖົ້າຜູ້ແກ່. ສ່ວນສຸມມາແລ້ວ ແລ້ວກະເດີນທາງກັບເມືອເຮືອນ. ສ່ວນແມ່ກະໄປຕໍ່, ແມ່ເພິ່ນໄປເຝົ້ານ້ອງຢູ່ສະນ້ຳພຸ້ນແຫຼະ, ແຕ່ວ່ານ້ອງຕຸກຫັ້ນບໍ່ໄດ້ໄປສະນ້ຳອີ່ຫຍັງນຳເພິ່ນ ເພາະວ່າດຽວຊິໄປຫາເຮັດວຽກ ຫາຮຽນພາສາຢູ່ເຮືອນດີກ່ອນຫັ້ນນະ, ມັນຊິໄດ້ແບບ ຮູ້ສຶກວ່າຄັນໄປຫຼິ້ນນະ ຮູ້ສຶກເສຍດາຍເວລາ, ຮູ້ສຶກວ່າຖ້າໄປຫຼິ້ນມັນເສຍດາຍເວລາ ກໍເລີຍແບບບໍ່ໄປດີກ່ອນຫັ້ນນະທຸກຄົນເນາະ. ມາແບບເຮັດວຽກເຮືອນວຽກຊານຫຍັງ ຖ້າພໍ່ຖ້າແມ່ຢູ່ເຮືອນດີກ່ອນ. ອັນນີ້ຂັບລົດມາຜູ້ດຽວນີ້ທຸກຄົນ, ຂັບລົດເຂົ້າມາບ້ານ. ອັນນີ້ເສັ້ນທາງເຂົ້າບ້ານເດ້ນີ້. ເພິ່ນວ່າເພິ່ນຊິປູທາງຢາງຢູ່ ແຕ່ບໍ່ຮູ້ວ່າຊິປູຕອນໃດ. ເພິ່ນວ່າເພິ່ນຊິປູທາງຢາງຢູ່ ແຕ່ບໍ່ຮູ້ວ່າຊິປູຕອນໃດ. ເດີນທາງຄ່ອຍໆຂັບ ເພາະວ່າມັນຢ້ານລົ້ມ ເພາະວ່າດ້ານໜຶ່ງກໍຈັບ ດ້ານໜຶ່ງກໍຂັບລົດ. ນ້ອງຕຸກຂັບລົດບໍ່ໄດ້ເກັ່ງເລີຍເດ້, ຂັບລົດບໍ່ໄດ້ເກັ່ງ, ບໍ່ກ້າຂັບລົດຢູ່ວຽງຈັນເລີຍ. ຍອມຮັບວ່າຢ້ານ, ເປັນຄົນຂີ້ຢ້ານລົດ, ຢ້ານລົ້ມ, ຢ້ານເຈັບ, ຢ້ານຕາຍ, ຢ້ານເປັນ, ກໍເລີຍວ່າເປັນຄົນຂີ້ຢ້ານໃນເລື່ອງພວກນີ້. ແຕ່ເປັນຄົນເກັ່ງໃດ໋, ເວົ້າເກັ່ງ, ຖຽງເກັ່ງ, ຮ້າຍເກັ່ງ, ຈົ່ມເກັ່ງເນາະ, ເບິ່ງແຕ່ຂີ້ແມງວັນຢູ່ປາກໄດ້ເລີຍ. ເພິ່ນໄປຫົດຜ້າມາໄດ໋ນີ້, ນ້ອງຕຸກບໍ່ໄດ້ໄປຫົດຜ້າຊ້ຳ. ມື້ນີ້ແມ່ນມີແຕ່ໄປອັນນັ້ນຊື່ໆ. ມື້ນີ້ນ້ອງຕຸກມີແຕ່ໄປໃສເກາະ, ໄປສຸມມາຊື່ໆ ແລ້ວກະບໍ່ໄດ້ໄປຫົດຜ້າເລີຍ. ສຸມມາຫົດ ສົງນ້ຳອີ່ຫຍັງໃຫ້ແມ່ຕູ້ອີ່ຫຍັງຊື່ໆ ກໍເລີຍແບບບໍ່ໄດ້ອີ່ຫຍັງ. ແຕ່ວ່າເຕກໍງົງຢູ່ວ່າ ເອ ແບບສຸມມານີ້ນະ ບໍ່ຮູ້ວ່າພາສາໄທນະ ມີຄືຢູ່ລາວບໍ່ ວ່າໃຊ້ຄືກັນບໍ່ ໃນການທີ່ແບບວ່າສຸມມາຢູ່ລາວກັບຢູ່ໄທ ມັນຄືກັນບໍ່ນະ. ເຕກໍຄິດຢູ່ວ່າ ເອີ ມັນຊິຄືກັນບໍ່ນໍ ຫຍັງປະມານນີ້. ບ້ານໃນອູ່ຈະຢູ່ນອກບ້ານ, ບ້ານນ້ອງຕຸກຈະຢູ່ບ້ານໃນ ແຕ່ເປັນໝູ່ບ້ານດຽວກັນ. ປ້າ ເພິ່ນພາເອົາເບຍໄປກິນ. ປາດ ເບຍ ເອົາຕຳໝາຊະບໍ່ ມາໄປວະ. ຕອນນີ້ມາຮອດ ຊິຮອດເຮືອນແລ້ວ, ຮອດເຮືອນພໍດີ, ຮອດເຮືອນພໍດີເລີຍ. ໃຊ້ເວລາແຄ່ປະມານ 3 ນາທີໜຶ່ງ, 2 ນາທີກະ ຈາກເຮືອນໃນອູ່ມາເຮືອນນ້ອງຕຸກໃຊ້ເວລາແຄ່ 2-3 ນາທີໜຶ່ງ. ປີກໆ ຕຳເດັກນ້ອຍ ຮອດເຮືອນແລ້ວເດີ. ຂັບລົດເກັ່ງອັນນີ້ ພາອ້າຍຊ້ອນໄດ້ຢູ່, ນ້ອງສາມາດປົກປ້ອງອ້າຍໄດ້. ນີ້ ອັນນີ້ຮອດເຮືອນແລ້ວ. ວ້າວ ຮອດເຮືອນແລ້ວເດີຄ່ະ, ຈອດລົດກ່ອນ. ດຽວນ້ອງຕຸກຊິມາຣີວິວລົດໄທໃຫ້ທຸກຄົນເບິ່ງ, ຣີວິວລົດໄທໃນລາວວ່າເປັນຈັ່ງໃດ. ເອີ ຜົມ ດຽວຊິມາຣີວິວລົດລາວໃນໄທ ເອີຍ ລົດໄທໃນລາວ ໃຫ້ທຸກຄົນເບິ່ງວ່າມັນເປັນຈັ່ງໃດ. ດຽວຂໍຈອດລົດໄວ້ໃຫ້ມັນດີໆກ່ອນ. ໄປ ດຽວຂໍຕົວລາໄປກ່ອນທຸກຄົນ. ບາຍບາຍ. ສະບາຍດີທຸກຄົນ, ຍິນດີຕ້ອນຮັບເຂົ້າສູ່ຊ່ອງນ້ອງຕຸກຕາເດີ. ດຽວມື້ນີ້ນ້ອງຕຸກເອງຊິເອົາເງິນກີບມາໃຫ້ທຸກຄົນເບິ່ງ. ອັນນີ້ເປັນເງິນກີບໃນ ສປປ ລາວ ທຸກຄົນ. ດຽວໃຫ້ທຸກຄົນເບິ່ງເດີວ່າເປັນເງິນກີບໃນປະມານໃດເນາະ. ອັນນີ້ຄືຈະມີຢູ່ສອງແບບດ້ວຍກັນທີ່ຈະເອົາມາໃຫ້ທຸກຄົນເບິ່ງໃນມື້ນີ້ ກໍຄືທັງໝົດທີ່ນ້ອງຕຸກຕາຈັບຢູ່ນີ້ແມ່ນມີຢູ່ປະມານ 25,000 ກີບເນາະ. 25,000 ກີບນີ້ກໍປະມານ 50 ບາດຄ່ະ. ຫື? 40 ບາດມັ້ງ ປະມານ 40 ບາດຄ່ະເນາະ. ເພາະວ່າ 100 ບາດເທົ່າກັບ 60,000 ກີບ 30 ປະມານ 45 ບາດ 40 ບາດຄ່ະ. ນີ້ຄ່ະ ອັນນີ້ປະມານນີ້ຄ່ະ. ອັນນີ້ເປັນເງິນໃບ 2,000 ກີບຄ່ະ. ມັນຈະມີໃບ 500 ກີບ, 1,000 ກີບ, 2,000 ກີບ. 2,000 ກີບນີ້ຄືໃບທີສາມລອງຖັດມານະຄະ. ນີ້ ຕໍ່ມາຄ່ະ ເພີ່ມຂຶ້ນເປັນໃບ 5,000 ກີບຄ່ະ. ເອີ ຕາຍ ຕາຍ ໃບຕົວນີ້ນະຄະ ໃບນີ້ນະຄະ ເວລາທີ່ເຮົາໄປຊື້ ເຮົາຊື້ໄດ້ມາມ່າໜຶ່ງຫໍ່ຄ່ະ. ໃບນີ້ສາມາດຊື້ມາມ່າໄດ້ໜຶ່ງຫໍ່ຄ່ະ ຄືໃບ 5,000 ກີບຄ່ະ. ແລ້ວກໍລັກສະນະຂອງໃບນະຄະ ກໍຈະ ແຕ່ລະໃບ ມັນຈະມີແບບແບັງເກົ່າແບັງໃໝ່ນະຄະ ແຕ່ວ່າດຽວນີ້ເຂົາທຳແບັງໃໝ່ອອກມາດ້ວຍ ແຕ່ວ່າມັນກໍຈະມີແບັງເກົ່າທີ່ປະປົນຢູ່ດ້ວຍຄ່ະທຸກຄົນ. ໃຊ່ ແລ້ວກໍຈະເປັນຮູບຂອງທ່ານໄກສອນ ພົມວິຫານຄ່ະ ທີ່ຂຶ້ນຮູບຂອງໃບເງິນກີບນະຄະ ແລ້ວກໍຈະມີຕົວເລກຄ່ະ ຕົວເລກນີ້ຈະໄມ່ຊ້ຳກັນຄ່ະ ແຕ່ລະຕົວເລກນີ້ຄືຈະໄມ່ຊ້ຳກັນນະຄະ ມັນຈະມີຕົວເລກ ບາງຄົນບອກວ່າມີຄວາມຕ່າງກັນຍັງໄງ ກໍຈະແບບສັງເກດໄດ້ດູຈາກຕົວເລກຄ່ະ ເພາະວ່າຕົວເລກທີ່ອອກຄ່ະ ມັນຈະແບບ ໜ້າຈະແບບເວລາພິມອອກມານັ້ນແຫຼະ ວ່າຈະແບບ ຕົວເລກມັນຈະແບບໄມ່ເໝືອນ ໄມ່ຕົງກັນຄ່ະ. ອັນນີ້ກໍເປັນເງິນກີບນະຄະ ທີ່ລາວຈະໄມ່ມີຫຼຽນນະຄະ. ມີບາງຄົນຖາມໜູມາວ່າ ເງິນຫຼຽນຢູ່ທີ່ໄທສາມາດນຳມາໃຊ້ທີ່ລາວໄດ້ໄໝ? ຄືຖ້າຈະພູດຕາມຄວາມເປັນຈິງກໍຄື ສາມາດໃຊ້ໄດ້ບາງທີ່ເທົ່ານັ້ນຄ່ະ ແຕ່ວ່າບາງທີ່ກໍຄືໄມ່ສາມາດທີ່ຈະໃຊ້ໄດ້ ເພາະວ່າບາງທີ່ທີ່ແບບວ່າຊົນນະບົດເນີ້ຍຄ່ະ ເຂົາກໍບາງທີ່ຈະໄມ່ຮັບເງິນບາດ ເພາະວ່າເຂົາກໍແບບໄມ່ຮູ້ວ່າຈະເອົາໄປທຳອະໄລ ເຂົາກໍແບບຍັງໄມ່ຮູ້ວ່າ ໂອເຄ ຄ່າເງິນບາດເທົ່າໄຫຼ່ ອະໄລຍັງໄງ ສ່ວນມາກເຂົາກໍຈະຮັບເປັນເງິນກີບໃນສະເພາະບາງທີ່ ແຕ່ວ່າສ່ວນມາກບາງຮ້ານຄ້າທີ່ແບບເຂົາຮັບ ເຂົາຮຽກຍັງໄງ ແບບທີ່ແບບຮ້ານຄ້າທີ່ແບບເຂົາແບບເປັນຮ້ານຄ້າຂາຍສົ່ງພວກເນີ້ຍຄ່ະ ຮ້ານຄ້າໃຫຍ່ໆ ເຂົາກໍຈະຮັບເງິນບາດ ແຕ່ວ່າຫຼຽນເຂົາຈະໄມ່ຄ່ອຍຮັບ ນອກຈາກແບບບາງຄົນທີ່ແບບຢູ່ແບບຂາຍຂອງໃກ້ໆໄທອະໄລຢ່າງເงี้ຍ ຈະຮັບບາງຄົນເທົ່ານັ້ນຄ່ະ. ສ່ວນມາກບາງຄົນກໍຈະຮັບຫຼຽນເອົາໄວ້ເປັນຂວັນຖົງອະໄລມາກກວ່າ ແຕ່ວ່າສ່ວນມາກກໍຈະ ທີ່ບ້ານໜູຍັງໄມ່ມີເຫັນວ່າໃຄຮັບຄ່ະ ແຕ່ວ່າສ່ວນມາກກໍຈະຮັບເປັນແບັງມາກກວ່າ. ຖ້າເປັນແບັງ 20 ໜູເຄີຍໄປຊື້ ແຕ່ເຂົາໄມ່ຄ່ອຍຮັບອະ ເຂົາຈະຮັບເປັນປະມານແບັງ 100 ຂຶ້ນໄປຄ່ະ. ໃຊ່ ນີ້ຄ່ະ ອັນນີ້ກໍເປັນເງິນປະມານນີ້ຄ່ະ ອັນນີ້ກໍເປັນເງິນກີບຄ່ະ. ໜູຊອບທຳ ເອົາໄປປັ່ນກັບເສື້ອຜ້າ ແລ້ວມັນກໍກະຈຸຍກະຈາຍໝົດເລີຍ ແຕ່ວ່າອັນນີ້ເປັນເງິນກີບຂອງລາວຄ່ະ. ໃຄມາລາວນີ້ບອກເລີຍວ່າຈະໄດ້ຈັບເງິນ ເຂົາຮຽກອະໄລ ຈະໄດ້ຈັບເງິນລ້ານ ຈະໄດ້ຈັບເງິນແບັງພັນ ແບບ ເນີ້ຍກໍ 2,000 ລະ 1,000 ກີບ ເນີ້ຍກໍ 5,000 ລະ 5,000 ກີບ ເນີ້ຍຄືແບບໃບສູງສຸດກໍ 100,000 ກີບ ອະໄລປະມານນີ້ນະຄະ. ກໍມາລາວກໍຈະໄດ້ຈັບເງິນແບບນີ້ເລີຍນະຄະ ກໍມາລາວໄດ້ນະຄະ ຈະໄດ້ແບບມາຈັບເງິນແສນເງິນລ້ານ. ໂອເຄທຸກຄົນ ດຽວເຕຂໍຕົວໄປກ່ອນເດີ້ຄ່ະ. ມາໃຫ້ດູແຄ່ນີ້ຄ່ະ ອັນນີ້ມາໃຫ້ດູແຄ່ສອງໃບນະຄະ 2,000 ກີບກັບ 5,000 ກີບຄ່ະ. ບາຍບາຍຄ່ະ ໄປລະ ບາຍບາຍ. ທຸກຄົນ ຍຸງກັດຫູ ດຽວຊິໃຫ້ທຸກຄົນເບິ່ງໜໍ່ ແບບເປັນໜໍ່ທີ່ແບບວ່າ ເຫັນແລ້ວຮູ້ສຶກແບບສຽວຄໍແຮງ. ດຽວໃຫ້ເບິ່ງ ຄືຕອນນີ້ມາຫາໜໍ່ກັບແມ່ຢູ່ນີ້ແມ່ນບໍ່? ດຽວໃຫ້ເບິ່ງບັນຍາກາດກ່ອນ ແລ້ວຈະໄປເບິ່ງໜໍ່. ອັນນີ້ຄືບັນຍາກາດ ບັນຍາກາດແຖວບ້ານນີ້ຈະອ້ອມຮອບດ້ວຍພູເຂົາ ເຕັມໄປດ້ວຍທົ່ງໄຮ່ທົ່ງນາ. ແລ້ວຖາມວ່າມີຜີບໍ່? ຖາມວ່າມີຜີບໍ່? ແຕ່ຢ້ານ ເຮົາຈະບໍ່ເວົ້າ ເພາະເຮົາຢູ່ກັນສອງຄົນຊື່ໆ. ຍຸງກັດ. ຢ້ານຜີ. ຢ້ານເລີຍເນາະ ຢ້ານຜີນະ. ຫ້ວຍ ແມ່ບໍ່ເຂົ້າໃຈຄົນຫົວອົກຄົນຢ້ານຜີດອກ. ເຢ້ ເພິ່ນວ່າເພິ່ນບໍ່ຢ້ານຜີ. ອັນແມ່ຄູນນະທຸກຄົນ ເພິ່ນວ່າເພິ່ນບໍ່ຢ້ານຜີ. ອັນຄັນວ່າມີຄົນຕາຍຢູ່ບ້ານບໍ່ ເພິ່ນກໍບໍ່ກ້າໄປຢ້ຽວຜູ້ດຽວ. ເພິ່ນກໍບໍ່ກ້າໄປຢ້ຽວຜູ້ດຽວ ເພິ່ນກໍເອີ້ນເຮົາໄປຢ້ຽວເປັນໝູ່ຫັ້ນແຫຼະ. ໃນຫ້ອງນ້ຳມັນຢູ່ຫຼັງເຮືອນແມ່ນບໍ່ລະ? ນັ້ນແຫຼະ ຄັນມີຄົນເສຍຢູ່ບ້ານນີ້ ເພິ່ນກໍບໍ່ກ້າໄປຢ້ຽວຜູ້ດຽວເດ້. ມີການບອກລູກວ່າ ໂອ້ຍ ຊິຢ້ານເຮັດຫຍັງ? ຊິຢ້ານເຮັດຫຍັງພຸ້ນໃດ. ແຕ່ວ່າຕອນກາງຄືນມານີ້ ເພິ່ນກໍບໍ່ກ້າໄປເຂົ້າຫ້ອງນ້ຳຜູ້ດຽວ ເພິ່ນກໍເອີ້ນນ້ອງຕຸກໄປເປັນໝູ່. ທຳມະດາໃສ່ລະແມ່ເຮົາ ມີການປອບໃຈລູກອີກເດ້. ປ້າ ໜໍ່ນີ້ ໝ່ອງນີ້ ເປັນຊາບ ເປັນຊາບຢູ່ ເຫັນບໍ່ທຸກຄົນ? ນີ້ ເຫັນແລ້ວສຽວຄໍແທນ. ນີ້ເປັນບ້ອງ ນີ້ເຮົາເອົາເກັບໄປເອົາບ້ອງມັນກິນໄດ້. ເອົານີ້ ໂອ້ ຕາຍ ນີ້ຄື ໂອ້ ຍຸງນະແມ່ ຍຸງຫຼາຍ. ອັນນີ້ຄືໜໍ່ທີ່ເຮົາໄດ້ ມາ ໄປແມ່ ໄດ້ສ່ຳນີ້ ເຮົາກິນກັນສອງຄົນໜຶ່ງ ພໍແກງອີ່ພໍ່ສຸດແຄ່ສອງສາມຄຳໜຶ່ງດອກ. ຍຸງຫຼາຍນະ ອອກມາແມ. ຮະ? ຊີ້ນກໍໝົດແລ້ວ. ຊີ້ນໝົດລະ ຊີ້ນເບິດລະ. ແມ່ ເຮົາໄປຢູ່ຫໍຜູ້ດຽວຢູ່ວຽງຊີ້ນະແມ່ ເຮົາຂໍຢ່າງດຽວ ຂໍແຄ່ມີໄຂ່ ໄຂ່ສອງໜ່ວຍ 5,000 ກະຊື້ເປັນແຕະ ຊື້ເປັນແຕະ ອັນເປັນແຕະໄວ້ເລີຍ ແລ້ວກະໝໍ້ຕົ້ມນ້ຳ ສ່ຳນີ້ກໍພໍໃຈລະແມ່. ເພາະວ່າແຖວນັ້ນນະ ເຂົາເຈົ້າແບບມີຂາຍຂອງຢູ່ຂອງກິນຫັ້ນນະແມ່ ເຂົ້າໜຽວແບບປີ້ງອັນເດີຊີ້ນະແມ່. ເຮົາເລີກຮຽນເຮົາກໍຊື້ໄວ້ກິນຕອນແລງ ງ່າຍໆ ຂໍແຕ່ມີໄຂ່ກິນກ່ອນໄປຕອນເຊົ້າກໍພໍ. ເຮົາໄດ້ໜໍ່ຂົ້ວແກງແລ້ວເດີ ນ້ອງຕຸກຫາເອງບໍ່ໄດ້ນີ້ນະ ອີແມ່ໃໝ່ແມ່ນັ່ງຊື່ໆ ຢືນຊື່ໆ ໜໍ່ຫວາ ໃສ່ໜໍ່ອີກລະ. ຮ່າ ບັນຍາກາດຍຸງກັດດັງ ດັງແຮງແມບເວີຍ ຍຸງກະກຸມແຕ່ກັດດັງນີ້ ດັງແຮງແມບ ຍຸງກະກັດແຕ່ດັງ. ເຈີໄໝຄະ? ເຈີຄວາມລັກໃນກອງໜໍ່ໄມ້ບໍ່ຈ້າ? ຍຸງກັດຂາ. ເບິ່ງທ່າເບິ່ງເກີບກັບໂສ້ງເຮົານີ້ ສີແບບ ໂອ້ ໂຍນມາເລີຍໜໍ່ນ້ອຍ ໂຍນມາໃຫ້ຖືກມືເດີ. ອ່ະ ເປັນຢູ່ຫວາ? ໜຶ່ງ ສອງ ສາມ ນີ້ເປັນໄງລະ? ຄົນຮັບນີ້ໂຄດເກັ່ງ. ໄປ ໄດ້ໜໍ່ລະ. ເບິ່ງໂລດ. ໄປລະທຸກຄົນ ດຽວເຮົາຂຸດເບິ່ງ ເຮົາກໍຊິຂໍຕົວເມືອ ແລ້ວກະໄປເຮັດແກງໜໍ່ໄມ້ກິນຢູ່ເຮືອນກັນ. ບາຍບາຍ ໄຈ້ຈຽນ. ຍຸງອະ. ສະບາຍດີທຸກຄົນ ອັນນີ້ເຮົາຢູ່ທີ່ວຽງຈັນເນາະ. ມື້ນີ້ນະ ເອົາລົດມາຂັບເທື່ອແລກ ກໍຄືຂັບລົດຈັກໃນວຽງຈັນເທື່ອແລກ ຮູ້ສຶກກັບຢ້ານ ເຮົາຢ້ານແບບຢ້ານເຮົາໄປຕຳເຂົາ ຫຼືເຂົາມາຕຳເຮົາກັບປານນັ້ນ. ແລ້ວຕອນນີ້ກໍມາຖ້າ ຂັບລົດອອກມາຈາກທີ່ພັກແມ່ນບໍ່ ມານີ້ບໍ່ໄກດອກ ໃກ້ໆເອງ ແຕ່ວ່າຮູ້ສຶກຢ້ານແຮງ. ວັນນີ້ມານັ່ງຖ້າກິນຕຳ ມື້ນີ້ສັ່ງເປັນແບບນັກສຶກສາລາວໜຶ່ງມື້ຫັ້ນນະ ຄ້າຍໆແບບມານັ່ງກິນຕຳແບບນັກສຶກສາລາວ ເພາະວ່າຮ້ານນີ້ເປັນຮ້ານທີ່ແບບວ່າ ຖ້າແບບມື້ໃດເປີດຮຽນ ນັກສຶກສາເຂົາຈະມາຫຼາຍແຮງ. ດຽວມື້ໜ້າຖ້າມື້ໃດເປີດຮຽນ ດຽວຈະມາຖ່າຍວ່ານັກສຶກສາທີ່ແບບມານັ່ງກິນເຂົ້າກິນຕຳຢູ່ນີ້ນະ ຫຼາຍສ່ຳໃດເນາະ. ອັນນີ້ສ່ວນຫຼາຍຈະເປັນຮ້ານຕຳເລີຍ ແລ້ວກໍແບບນ້ຳດື່ມເຢັນໆຊີ້ນະ. ໃຜຢາກເຫັນນັກສຶກສາຫຼາຍໆ ຢາກເຫັນຜູ້ສາວຫຼາຍໆ ຕ້ອງມາໝ່ອງນີ້ ເປັນຜູ້ສາວທະນາຄານຊີ້ນະ. ນັ້ນແຫຼະ ຜູ້ສາວບັນຊີທະນາຄານ. ນີ້ນ້ອງເອງກໍມານັ່ງກິນຕຳ ມາສຳຜັດບັນຍາກາດກັບແບບກິນຕຳ ຄືແບບສາວນັກສຶກສາ. ເພາະປົກກະຕິເຮົາ ນ້ອງຕຸກຮຽນຢູ່ໄທແມ່ນບໍ່ ແລ້ວກໍເຮົາກໍຈະແບບໄດ້ສຳຜັດກັບບັນຍາກາດແບບເປັນນັກສຶກສາວ່າເປັນຢູ່ຈັ່ງໃດຫັ້ນນະ. ແຕ່ວ່າພໍເຮົາມາຢູ່ລາວ ເຮົາກໍຈະໄດ້ແບບສຳຜັດບັນຍາກາດຂອງນັກສຶກສາ. ເທື່ອນີ້ເປັນເທື່ອແລກຂອງການທີ່ວ່າໄດ້ອອກແບບມາໃຊ້ຊີວິດແບບຄົນດຽວໃນວຽງຈັນເລີຍ ກໍຮູ້ສຶກແບບຢ້ານໆ ເກັງໆຢູ່ເດ້. ຫົວເສືອ ນ້ຳດື່ມທີ່ແບບວ່າຈຳຄວາມໄດ້ນີ້ຄືເຫັນມີແລ້ວ ກໍຄືນ້ຳເສືອ. ປານນັ້ນວ່າຊິບໍ່ກິນນ້ຳເຢັນ ແຕ່ວ່າເຈັບຄໍ ເຈັບຄໍວ່າຊິບໍ່ກິນນ້ຳເຢັນ ແຕ່ວ່າອົດບໍ່ໄດ້ ມັນຮ້ອນ. ໂອ້ ທີແລກຮ້ອນໄດ້ມານັ່ງໝ່ອງນີ້ ແຕ່ວ່າ ໂອ້ ດຽວນີ້ລົມມາລະ ເຢັນ. ແມ່ຄ້າກຳລັງເຮັດຕຳໃຫ້ ປົກໆໆ ແຕ່ວ່າມາຕຳເອື້ອຍນັ້ນ ກໍເພາະເອື້ອຍນັ້ນສັ່ງເປັນຕຳໄວໆ ມາມ່າໝີ່ ມາມ່າ ພາສາລາວເອີ້ນໝີ່ ໝີ່ໄວໆ ມາມ່າໄວໆ ແຕ່ວ່າພາສາໄທກໍເອີ້ນເປັນໄວໆ. ນ້ອງຕຸກສັ່ງເປັນຕຳເຂົ້າປຽກຫັ້ນແຫຼະ ນ້ອງຕຸກສັ່ງເປັນຕຳເຂົ້າປຽກ ໃສ່ຜັກຫຼາຍໆ. ດຽວເຮົາມານັ່ງຖ້າ ທີແລກນະ ມານັ່ງຖ້າແມ່ຄ້າປະມານ 10 ນາທີໄດ້ ເພາະວ່າແມ່ຄ້າຈັກໄປໃສກໍບໍ່ຮູ້ ເພິ່ນອາດຈະໄປຕຽມເຄື່ອງຕຽມຂອງແຫຼະ. ດຽວຈາກນັ້ນຕອນກັບຫ້ອງກັບຫໍໄປ ດຽວເຮົາຈະໄປຫາຊື້ຜັກ ແລ້ວກະຊື້ໝີ່ມາມ່າໄປໄວ້ຫ້ອງ ເພາະວ່າເອົາໄວ້ກິນໃນຫ້ອງ ເພາະວ່າເອົາໄວ້ຍາມສຸກເສີນ ເວລາຫິວເຂົ້າມາ ເຮົາຈັ່ງແບບບໍ່ສະດວກອອກມານອກ ເຮົາກໍຈະຊື້ກິນຢູ່ໃນຫັ້ນນະເອີຍ. ເອົາຕົ້ມໝີ່ມາມ່າກິນຢູ່ໃນຫ້ອງເລີຍ ເພາະວ່າມີໝໍ້ໜຶ່ງ ໝໍ້ນັ້ນເປັນໝໍ້ທີ່ແບບວ່າອີ່ແມ່ແບບໄດ້ຮັບຣີວິວຢູ່ໄທນີ້ແຫຼະ ແມ່ນຫວາ? ບໍ່ເຊື່ອ ອັນແຫຼະ ກໍເລີຍແບບເອົາມານຳ ເອົາມາຕົ້ມກິນ. ໃຫ້ນັ່ງຖ້າເພິ່ນກ່ອນ. ທີແລກວ່າຊິຮ້ອນ ແຕ່ກໍໂອເຄ ລົມເຢັນຢູ່. ສະຫວັດດີຄ່ະ ຕອນນີ້ນະຄະ ນ້ອງຕຸກຕາກໍຢູ່ທີ່ເດີຊີຊັນນະຄະ ໃນກຸງເທບມະຫານະຄອນ ເຊິ່ງວັນນີ້ພາກັນມານັ່ງຖ້າ ຈະໄປເຂົ້າຮ້ານ ແລ້ວພາກັນໄປກິນເຂົ້າ ແຕ່ວ່າຕອນນີ້ຄືເຂົ້າຮ້ານຄ້າປະມານບ່າຍ 1 ໂມງ 50 ບ່າຍ 1 ໂມງ 30 ແຕ່ວ່າຕອນນີ້ຍັງບໍ່ທັນຮອດ ກໍເລີຍພາກັນມານັ່ງຖ້າກ່ອນ. ເຊິ່ງບອກເລີຍວ່າພວກເຮົາຄືກະໂປກແຮງ ພາກັນແບບເປັນເດັກກະໂປກແຮງ ພາກັນແບບເຂົ້າມາແບບເປັນເດັກກະໂປກຂະໜາດ ນັ່ງລໍ. ອັນນີ້ອີ່ປູນະຄະ ປູນາຈ້າ ເປັນສາວແລ້ວນະຄະ ຕິ ໂອ້ ເປັນສາວແລ້ວ ໜ້າດ ຮັກບໍ່? ໂສດເດີຄ່ະ ໂສດເດີ. ໂສດເດີ ອາຊຽມອະ. ເອີ ໂສດອາຊຽມອະ ກຳລັງຊິຊ່ວຍເດີ ກຳລັງໄດ້ຖາມ. ເມື່ອກີ້ກຳລັງຈະໄດ້ເລີຍ ແຕ່ວ່າໂສດເດີ ອາຊຽມອະ. ກຳລັງຊິຊ່ວຍແລ້ວ ຖ້າໄມ່ທັນໄດ້ໃຜຈະຊ່ວຍແລ້ວນະ ຊ່ວຍແລ້ວ. ອໍ ເຫລອ? ກຳລັງຈະຊ່ວຍແລ້ວ. ໂອເຄຄ່ະ ດຽວໃຜທີ່ຢາກເບິ່ງຄລິບເຕັມ ສາມາດໄປເບິ່ງໃນ YouTube ໄດ້ເດີ. ດຽວເຕັງຂໍຕົວລາໄປກ່ອນ. ມື້ນີ້ເອື້ອຍນ້ຳເພັດລອນຜົມໃຫ້. ອັນນີ້ເສື້ອເອື້ອຍປູ. ອັນນີ້ເປັນເສື້ອຂອງເອື້ອຍປູ. ອັນນີ້ເປັນກະເປົາເອື້ອຍນ້ຳເພັດ. ອັນນີ້ກະເປົາພີ່ນ້ຳເພັດ. ເສື້ອເອື້ອຍປູ. ສ່ວນໜູ ໄມ່ມີອະໄລທີ່ເປັນຂອງໜູເລີຍ ນອກຈາກຕົວໜູເອງ ແຄ່ນີ້ແຫຼະ. ສະບາຍດີທຸກຄົນ ສະບາຍດີທຸກຄົນເດີ. ຍິນດີຕ້ອນຮັບເຂົ້າສູ່ຊ່ອງຂອງນ້ອງຕຸກຕາ. ຕອນນີ້ແມ່ນນ້ອງຕຸກຢູ່ທີ່ລາວທຸກຄົນ. ຕອນນີ້ເຮົາກຳລັງເກັບຜັກເນາະທຸກຄົນເນາະ ເພາະວ່າຕອນນີ້ນ້ອງຕຸກກຳລັງເກັບຜັກເພື່ອທີ່ຈະເອົາໄປເຮັດເມນູຊຸບຜັກຂອງມື້ນີ້ທຸກຄົນ. ອັນນີ້ເປັນຜັກທີ່ເຮົາເກັບມາເນາະ. ນ້ອງຕຸກມາບ້ານເທົ່າໃດ ສິ່ງທີ່ນ້ອງເຕັງມັກທີ່ສຸດກໍຄືການເຮັດຊຸບຜັກທຸກຄົນ. ນ້ອງເຕັງບໍ່ໄດ້ເອົາໄມມາ ອາດຈະສຽງບໍ່ຄ່ອຍຊັດເຈນ ອາດຈະມີສຽງຈັກຈັ່ນປະປົນກັນໄປເນາະ. ຜັກທີ່ເຮົາເກັບມື້ນີ້ນະ ຜັກຊະນິດນີ້ນ້ອງເຕັງບໍ່ຮູ້ວ່າມັນຊື່ວ່າແນວໃດເນາະ. ໃຜຮູ້ແດ່ເມັ້ນບອກກັນ. ແລ້ວກະທີ່ສຳຄັນກະມີຜັກເນົ່ານຳນີ້. ອັນນີ້ຜັກເນົ່າ ເອີ້ນຜັກຄະ. ແລ້ວກະມີຜັກ ອັນນີ້ທຸກຄົນ ບ້ານນ້ອງເຕັງເອີ້ນວ່າຜັກສະອອນເນາະ ຍອດສະອອນ ເອົາມາເຮັດຊຸບກິນ. ເມນູຊຸບຜັກນີ້ເຮົາສາມາດເກັບໄດ້ແບບວ່າຫຼາຍຢ່າງເລີຍ. ເຮົາສາມາດເກັບຜັກອີ່ຫຍັງກະໄດ້ ແບບມາເຮັດຊຸບອີ່ຫຍັງກິນນະທຸກຄົນ. ຜັກອັນນີ້ເຮົາກໍຈະເກັບແບບນີ້ ແບບນີ້ ແລ້ວເອົາແຕ່ກ້ານມັນໄປເຮັດແບບນີ້ ເອົາໄປຊຸບກິນ. ດຽວຊິເກັບໄປ ແລ້ວກໍໄປເຮັດຊຸບກິນເຂົ້າແລງ. ມື້ນີ້ນ້ອງຕຸກ ດຽວເກັບຜັກແລ້ວ ດຽວນ້ອງຕຸກຊິໄປໜຶ້ງເຂົ້າ ໜຶ້ງເຂົ້າ ແລ້ວກະລ້າງຖ້ວຍ ແລ້ວກະກົດເຮືອນ ແລ້ວກະແຕ່ງກິນ ເຮັດແນວກິນແລງສູ່ອີ່ພໍ່ອີ່ແມ່ກິນເຂົ້າ ເພາະວ່າພໍ່ຕ້ອງເຂົ້າໄປນອນຢູ່ສວນຢາງມື້ນີ້ເນາະ ເພາະວ່າມື້ອື່ນເຮົາຊິຈົກຢາງທຸກຄົນເນາະ. ເຮົາກໍຕ້ອງເຮັດແນວກິນໃຫ້ອີ່ພໍ່ແລ້ວແລງ ແລ້ວອີ່ພໍ່ຈັ່ງຊິເຂົ້າໄປສວນເນາະ. ເວລາທີ່ນ້ອງເຕັງກັບມາບ້ານເທົ່າໃດ ນ້ອງເຕັງກະຈະເປັນຕຸກຕາຄົນເກົ່າຄົນເດີມທີ່ມັກກິນຜັກ ມັກກິນໜໍ່ໄມ້ ຈະເປັນຕຸກຕາຄົນເດີມທີ່ເຮັດວຽກເຮືອນເຮັດວຽກຊານ. ຕັ້ງແຕ່ເລີ່ມໃຫຍ່ມາຢູ່ກັບພໍ່ກັບແມ່ກະເຮັດວຽກເຮືອນເຮັດວຽກຊານນີ້ເປັນເລື່ອງປົກກະຕິເລີຍ. ບໍ່ວ່ານ້ອງຕຸກຊິໄປຢູ່ໄທມາກ່ອນ ຊິເຄີຍໄປຮຽນຢູ່ໃສມາກ່ອນ ກັບມາເຮືອນກະຍັງເປັນຕຸກຕາຄົນເກົ່າທີ່ເຮັດວຽກເຮືອນເຮັດວຽກຊານ ແລ້ວກະແຕ່ງຢູ່ແຕ່ງກິນຊຸບຜັກອີ່ຫຍັງກະແລ້ວແຕ່ທຸກຄົນເນາະ. ແຕ່ວ່າອັນນີ້ມີເອື້ອຍໃພ້ມາຢູ່ນຳກະອາດຈະໄດ້ເຮັດນ້ອຍລົງເນາະ ແຕ່ວ່າມື້ນີ້ເພິ່ນພາກັນໄປຫຼິ້ນສົງການ ແຕ່ວ່າກໍເລີຍບໍ່ມີຜູ້ເຮັດແນວກິນ ບໍ່ມີຜູ້ຢູ່ເຮືອນປານໃດ ກໍເລີຍຕ້ອງເປັນຄົນເຮັດແທນ. ອັນນີ້ກໍສາມາດທີ່ຈະເອົາໄປຊຸບກິນໄດ້ທຸກຄົນເນາະ. ອັນນີ້ເພິ່ນເອີ້ນວ່າຍອດໝາກຫໍຫຳ ຫຼືວ່າໝາກຫຳໝອຍ ຊື່ມັນແປກໆເນາະ ແຕ່ວ່າເຮົາເອົາໄປເຮັດຊຸບກິນກໍແຊບ. ເຮົາຈະເດັດເອົາປາຍອັນນີ້ອອກຊິ ເອົາຍອດແບບນີ້ໄປຊຸບກິນເລີຍ ແບບນີ້ກໍແຊບຄືກັນທຸກຄົນ. ດຽວມື້ນີ້ຊິມາຫາເກັບຜັກຕາມທຳມະຊາດແບບນີ້ທຸກຄົນ. ເປັນຜັກທີ່ແບບຂຶ້ນຕາມທຳມະຊາດ ຄືເປັນຜັກທີ່ເຮົາບໍ່ໄດ້ປູກ ແຕ່ຈະປູກກໍມີແຄ່ຜັກເນົ່າ ແລ້ວກໍທີ່ເຫຼືອສ່ວນຫຼາຍເຮົາຈະຫາເກັບລະແບບທີ່ແບບວ່າເຮົາບໍ່ໄດ້ປູກຫັ້ນນະທຸກຄົນ. ເຮົາກໍຈະເກັບເອົາໄປເຮັດຊຸບຜັກ ເຮັດແນວຢູ່ແນວກິນ ຫຼືວ່າເຮົາຊິເກັບເອົາໄປລວກກັບປົ່ນກັບເອາະກໍແຊບຄືກັນເນາະ. ເຮົາເກັບແບບເອົາໄປລວກ ແລ້ວແບບກັບປົ່ນກັບເອາະ ກະຍອມຮັບວ່າແບບນີ້ກໍຄືແຊບຂະໜາດຄືກັນເລີຍ. ແລ້ວນ້ອງເຕັງກໍມັກກິນຜັກແຮງເນາະ. ເວລາຢູ່ໄທ ເມນູທີ່ມັກກິນກໍເປັນແກງປາ ແກງຜັກອີ່ຫຍັງຊີ້ຫຼາຍກ່ອນເນາະ. ແລ້ວກໍຄັນຢູ່ບ້ານເຮົານີ້ ເຮົາແທບທີ່ຈະບໍ່ໄດ້ຊື້ເລີຍ ສ່ວນຫຼາຍຈະຫາເກັບຕາມທຳມະຊາດແບບນີ້ໄປເຮັດແນວຢູ່ແນວກິນເນາະ. ສຳລັບໃຜທີ່ແບບວ່າປະຢັດເງິນ ແບບມັກກິນງ່າຍຢູ່ງ່າຍນີ້ ແບບນີ້ຕອບໂຈດເລີຍ. ນ້ອງເຕັງກໍມັກຄືກັນ ເພາະວ່າກິນຜັກຕັ້ງແຕ່ນ້ອຍຮອດໃຫຍ່ ມັກກິນຜັກ ມັກກິນເປັນຊີວິດຈິດໃຈເລີຍເນາະ ກິນແຕ່ຜັກຕະຫຼອດກໍໄດ້. ໂອເຄທຸກຄົນ ດຽວນ້ອງເຕັງກະດຽວຊິຂໍໂຕເກັບຜັກ ແລ້ວກະດຽວຊິຂໍໂຕໄປຕຽມໜຶ້ງເຂົ້າທຸກຄົນເນາະ. ດຽວຈັ່ງຊິຖ່າຍບັນຍາກາດການໜຶ້ງເຂົ້າ ລ້າງຖ້ວຍກົດເຮືອນໃຫ້ທຸກຄົນເບິ່ງເດີ. ຝາກທຸກຄົນຕິດຕາມເພຈ TikTok ອີ່ຫຍັງຂອງນ້ອງຕຸກຕາແດ່ເດີທຸກຄົນເດີ. ຝາກເປັນກຳລັງໃຈໃຫ້ແດ່. ດຽວນ້ອງຕຸກເກັບຜັກໄປເຮັດແນວກິນແລງກັນກ່ອນເນາະ ເພາະວ່າອີ່ພໍ່ຊິໄດ້ເຂົ້າໄປນອນຢູ່ສວນຢາງ ເຮົາຊິໄດ້ເຮັດແນວກິນອີ່ຫຍັງໃຫ້ທັນ. ໄປ ດຽວຂໍໂຕເກັບຜັກກ່ອນທຸກຄົນ ເກັບເບິ່ງໜຶ່ງກະຊິກັບແລ້ວ ດຽວໄປໜຶ້ງເຂົ້າກັນຕໍ່. ບາຍບາຍ ສະບາຍດີ. ນ້ອງທຸກໃດ ນ້ອງທຸກໃດ ອ້າຍຮັບໄດ້ຫວາ. ຄືຢາກຈະບອກວ່າ ນ້ອງຕຸກບໍ່ໄດ້ລວຍອີ່ຫຍັງເລີຍທຸກຄົນ ຖານະແບບທຳມະດາແຮງ ເປັນຄົນທຳມະດາແຮງ ກະແບບການໃຊ້ຊີວິດກໍແບບທຳມະດາບ້ານໆຫັ້ນນະທຸກຄົນ ເຮັດວຽກເຮືອນເຮັດວຽກຊານ ແລ້ວກະບໍ່ໄດ້ລວຍອີ່ຫຍັງຫັ້ນນະທຸກຄົນ. ບາງທີກໍຄິດຢູ່ວ່າໃຜຊິແບບວ່າຊິມາເປັນແຟນເຮົາ ກໍຄິດຢູ່ວ່າ ເອ ເຂົາເຈົ້າແບບຈະຮັບຖານະເຮົາໄດ້ບໍ່ຊີ້ນະ ເບິ່ງ ນີ້ຄືແບບໃຊ້ຊີວິດແບບ ເດັກບ້ານນອກແຮງຫັ້ນນະ. ວ້າວ ດຽວເຮົາຈະມາໜຶ້ງເຂົ້າ ມື້ນີ້ໜຶ້ງເຂົ້າ ແລ້ວກະເຮັດແນວຢູ່ແນວກິນ. ວ້າວ ອຶບ ອຶບ ດຽວເຮົາຊິໜຶ້ງເຂົ້າ ເຮົາຈະໃຊ້ພິກັດໜຶ້ງຖ່ານແທນ. ຖາມວ່າຢູ່ເຮືອນເປັນຫຍັງຄືບໍ່ໃຊ້ເຕົາແກັສ? ເພາະວ່າບໍ່ກ້າໃຊ້ເຕົາແກັສ ເພາະວ່າແມ່ເພິ່ນຢ້ານຫັ້ນນະ ແມ່ຄູນຢ້ານ ແມ່ຄູນບໍ່ກ້າໃຊ້ເຕົາແກັສ. ແມ່ເພິ່ນວ່າໃຊ້ຟືນນີ້ແຫຼະ ທຳມະຊາດດີ ເພິ່ນວ່າ ເພິ່ນບໍ່ຢາກໃຊ້ເຕົາແກັສ ຢ້ານແບບມັນລະເບີດອີ່ຫຍັງຊີ້ນະທຸກຄົນ ແມ່ເພິ່ນຢ້ານ. ແມ່ກໍເລີຍວ່າ ເອີ ໃຊ້ເຕົາແກັສດີກ່ອນເນາະ. ມາ ດຽວມາໜຶ້ງເຂົ້າກັນ. ອຸ້ຍ ກັບມາຢູ່ເຮືອນກັບເຮັດວຽກເຮັດງານຄືເກົ່າຫັ້ນແຫຼະທຸກຄົນ. ດຽວມາດັງໄຟໜຶ້ງເຂົ້າກັນຕອນນີ້. ມາ ເຮົາຈະດັງໃສ່ຖ່ານແບບນີ້ເລີຍ. ດຽວເຮົາປາດອັນນີ້ກ່ອນ. ມາ ໂອ້ໂອ້ ດັບເລີຍ. ອ້າວ ກໍໄຟຄືໄປບໍ່ໄດ້. ຈັບຜິດອັນ ມັນຄືຕົວນີ້. ອຶບ ຢ່າດັບເດີ. ໂອ້ໂອ້ ໄດ້ລະ. ຈຶບ ຈຶບ ອັນນີ້ຄືວິທີການໜຶ້ງເຂົ້າທີ່ວ່າຕັ້ງແຕ່ໄດ້ມາແລ້ວທຸກຄົນ. ໜຶ້ງເຂົ້າແບບນີ້ຕັ້ງແຕ່ນ້ອຍ ຕັ້ງແຕ່ແບບເທົ່າທີ່ເຮັດວຽກເຮືອນເປັນນີ້ຄືໜຶ້ງເຂົ້າຕະຫຼອດເລີຍ. ໜຶ້ງເຂົ້າ ລ້າງຖ້ວຍ ກວາດເຮືອນ ເກືອເປັດເກືອໄກ່ ແຕ່ງຢູ່ແຕ່ງກິນ. ນີ້ລະ. ພໍແລ້ວລະ ດຽວເຮົາຈະຄາບໃຫ້ເຂົ້າ. ດຽວເຮົາໄປເອົານ້ຳອອກກ່ອນທຸກຄົນ ດຽວເຮົາໄປເອົານ້ຳອອກກ່ອນ ແລ້ວຊິມາຄ້າງໃຫ້ເຂົາເດີ. ນີ້ ໄປລະທຸກຄົນ ດຽວຂໍໂຕໜຶ້ງເຂົ້າກ່ອນ ແລ້ວກະດຽວຫາລ້າງຖ້ວຍຕໍ່. ມືເປື້ອນໝົດເລີຍ ເປັນແບບນີ້ເລີຍ ງາມບໍ່? ລາຍປານງູເລີຍ. ໄປລະ ບາຍບາຍ. ຄົນຢາກຈະມາທ່ຽວທີ່ບ້ານ ທຸກຄົນຕ້ອງມາດູເສັ້ນທາງດ້ວຍນະຄະ ເສັ້ນທາງແບບນີ້ທຸກຄົນສາມາດທ່ຽວໄດ້ ໂອເຄໃຊ່ໄໝຄະ? ບອກກ່ອນເລີຍນະຄະວ່າທີ່ບ້ານເປັນທຳມະຊາດມາກໆ ຄ່ະ ອ້ອມລ້ອມດ້ວຍພູເຂົາ ທີ່ສຳຄັນຄືຜູ້ສາວບ້ານໂພນມ່ວງ ເມືອງລ້ອງຊານ ສວຍທຸກຄົນຄ່ະ. ຖ້າຈະຖາມວ່າມີສາວໂສດເຍອະໄໝ? ມີສາວໂສດເຍອະນະຄະ ແຖມຄ່າດອງຂອງສາວລາວທາງຝັ່ງນີ້ບໍ່ແພງນຳເດີ້. ໃຜສົນໃຈຕ້ອງມາຈີບເອງນະຄະ. ຖ້າຈະໃຫ້ໜູຫາໃຫ້ ໜູຫາໃຫ້ໃຄໄມ່ໄດ້ຄ່ະ ເພາະວ່າໜູຍັງຫາໃຫ້ຕົວເອງໄມ່ໄດ້ເລີຍ. ເສັ້ນທາງແດງທີ່ທຸກຄົນເຫັນຢູ່ນີ້ ອັນນີ້ເປັນຄລິບເມື່ອປີທີ່ແລ້ວຄ່ະ ແຕ່ວ່າ ນະ ປັດຈຸບັນນີ້ລາດຢາງແລ້ວເດີ້ຄ່ະ. ກ່ອນນະຄະ ໂອ້ຍ ກວ່າຈະໄປເຖິງໂຮງຮຽນ ຕົວເສື້ອຜ້າໜ້າຕາເປັນສີສົ້ມຄ່ະ ວ່າດຽວນີ້ດີຂຶ້ນແລ້ວນະຄະ ເດີນທາງສະດວກສະບາຍງ່າຍຂຶ້ນຄ່ະ. ຮູ້ສຶກເສຍດາຍນະຄະ ປີນີ້ໄມ່ໄດ້ກັບໄປຫຼິ້ນສົງການທີ່ບ້ານ ແຕ່ວ່າຈະກັບບ້ານເດືອນໜ້ານະຄະທຸກຄົນ. ດຽວຖ່າຍບັນຍາກາດທີ່ບ້ານໃຫ້ທຸກຄົນດູ. ຄົນໄທໄປທ່ຽວກໍໄປນອນບ້ານຄົນລາວໄດ້ນະຄະ ແຕ່ວ່າຕ້ອງເປັນຄົນທີ່ຮູ້ຈັກ ແລ້ວກໍກ່ອນທີ່ຈະນອນຕ້ອງໄປແຈ້ງເຈົ້າບ້ານດ້ວຍຄ່ະ. ຖ້າໄມ່ແຈ້ງນະ ອາດຈະໂດນກອງຫຼອນນະຄະທຸກຄົນ ມາປັບໃໝເດີ້ຄ່ະ. ສະນັ້ນຕ້ອງໄປແຈ້ງຄ່ະ.